ཨོཾ་ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་པཎ་གྲུབ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་ཤར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་དམ་པའི་ཆོས་ལ་ཐོས་བསམ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཚོགས་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་པའི་ནང་ནས། ད་དག་ས་ལེའུ་7པ་གི་སྐབས་ལ་བྱམས་སྙིང་རྗེ་བསྟན་པའི་ལེའུ། འོ་དེ་བའི་ནང་ད་ང་དང་སྡོམ་མའི་ནང་ང་། དབྱེ་བ་དམིགས་ཡུལ་རྣམ་པ་དང་། སྒོམ་ཐབས་འབྱོངས་ཚད་ཡོན་ཏན་ཏེ། དེ་ལྟར་དྲུག་པོ་འདི་དག་གིས། བྱམས་པ་ཚད་མེད་ཡོངས་སུ་བསྡུས། གསུངས་པ་མཛད་དེ་འདུག་པ། ད་དེ་ནང་ནས་ད་ང་དང་བྱམས་པ་ཚད་མེད་དེ་དབྱེ་བ་བོ་ལ། སེམས་ཅན་ལ་དམིགས་པའི་བྱམས་པ། ཆོས་ལ་དམིགས་པའི་བྱམས་པ། དམིགས་པ་མེད་པའི་བྱམས་པ་གསུམ་གསུངས་པ་མཛད་དེ། དེའི་སྟེང་ནས་ད་བྱམས་པའི་དམིགས་ཡུལ་བོ་ཁྱེར་ཏེ་ན་སེམས་ཅན་ཚང་མ་ལ་དམིགས་དགོས་ས་ནོག་གསུངས་པ་མཛད་དེ་འདུག་པ། ད་བྱམས་པའི་རྣམ་པ་བོ་ཁྱེར་ཏེ་ན་ག་ཟུག་ཞིག་ཡིན་དགོས་ས་ནོག་ཟེར་ན། རྣམ་པ་བོ་དེ་སེམས་ཅན་ལ་དམིགས་ཏེ་ཡོད་མཁན་ནི་སེམས་ཅན་ཚང་མ་ཁྱེར་ཏེ་ན་བདེ་བ་ནང་ལྡན་ཅིག་ཧེ་ཟེར་ཏེ་གསུངས་པ་མཛད་མཁན་ནི་འོ་ད་དེ་བོ་ཐེར་ང་དང་དག་ས་ཕྱག་དཔེ་འོ་ན་ན་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ཏེ་གསུངས་པ་མཛད་དེ་འདུག་པ། ད་དེ་ན་སྐབས་ལ་ཚད་མེད་བཞིའི་ནང་ནས་དེ་ནས་ང་དང་བྱམས་པ་ཚད་མེད་བསྟན་ན་མཛད་མཁན་ནི་ཚིག་ཀུན་ཀྱང་འཇུག་དེ་ནས་དེའི་སྟེང་ནས་བྱམས་པ་སྒོམ་པའི་ཐབས་ལ་ང་དང་ད་ཚང་མའི་སང་ཁག་ཆེ་ཤོས་པོ་དྲིན་ལ་རག་ལས་ཏེ་ཡོད་དེ་ནོག་དེའི་ནང་ནས་ཡང་སེམས་ཅན་ནི་དྲིན་ལ་རག་ལས་ཏེ་ནོག་དེའི་ནང་ནས་ཡང་དག་ས་ང་དང་མི་ཚེ་འདི་ནས་ཁ་ཡོད་མཁན་ནི་ཨ་མ་བོ་དེ་ནི་མ་བཀའ་དྲིན་ཆེན་མོ་ཅན་ཅིག་ཡིན་ནོག་ད་དེ་བོ་ཡིན་མཁན་པོ་ག་ཟུག་པ་ཡིན་ནོག་ཟེར་ན་མཉམ་པོ་སངས་རྒྱས་བཅོམ་ལྡན་འདས་ཀྱིས་བརྒྱད་སྟོང་པའི་ནང་ང་། ཅིའི་ཕྱིར་ཞེ་ན། མ་འདིས་བདག་ཅག་བསྐྱེད་པ་དང་། འདིས་ནི་དཀའ་བ་སྤྱད་པ་དང་། བདག་ཅག་གི་སྲོག་སྦྱིན་པ་དང་། འཇིག་རྟེན་ཀུན་སྟོན་པ་ཡིན་ནོ་ཟེར་ཏེ་གསུངས་པ་མཛད་དེ་འདུག་པ། གསུངས་པ་སང་དག་ས་ཡིན་ན་ཨ་མ་བོས་དེ་ནི་ང་དང་རང་ཚང་མས་ཀ་བོ་གོ་མ་གོ་མ་ནས། གཟུགས་པོ་ཙམ་ཞིག་ཚར་ཡོད་ནའང་གཟུགས་པོ་ཚར་བཅུག་ཅེས་དང་སྟོབས་ནང་ཤུགས་གཟུགས་པོའི་ཁ་ང་དང་ཅི་ཚང་མ་རྒྱལ་ལ་སླེབས་བཅུག་ཅེས་ཅན་པོ་ཨ་མའི་བཀའ་དྲིན་ལ་བརྟེན་ནས་བྱུང་སྟེ་ནོག་ཟེར་ཏེ་ད། དེའི་སྟེང་ནས་ང་དང་ཡིན། ཨ་མ་བོའི་ཨི་གཟུགས་པོ་འཚར་ལོངས་ཡོང་ཅེས་སི་ཕི་ཡང་ལས་སླ་མོ་ཅིག་མ་ནི་མེད་པ་ནོག་ཀ་བོ་ཁྱེར་ཏེ་ན་མ་ནི་ང་དང་ཨི་ཕི་ཡ་མ་དཀའ་ངལ་འོ་བརྒྱལ་ཆེན་མོ་མ་མང་པོ་ཞིག་བསྣམས་ཏེ་ནོག་ཅི་ཡ་ཞུ་ན་དེ་ང་དང་ཨི་གཟུགས་པོ་འཚར་བའི་སྟེང་ནས་གཟུགས་པོའི་ཕི་ཡ་བརྟག་དཔྱད་བྱས་ན་རྒྱན་གོས་ཅི་ཞིག་ཡིན་ནའང་དེ་ཚང་མ་ཕི་ཡ་ཁྱེར་ཏེ་ན་ཟ་ཅེས་འཐུང་ཅེས་དེ་ཚང་མ་ཨ་མ་ཁོ་རང་རང་འགན་ཁུར་ཏེ་ང་དང་རང་ཚང་མ་དེ་ནས་ཕི་ཡ་དེ་ཅོ་མཁན་ཅིག་ཡོད་ཀྱང་མ་ཚད་པའི་ང་དང་རང་ཚང་མའི་ཕི་ཡ་དེ་ནས་ཀ་བོ་ཁྱེར་ཏེ་ན་རང་སྐལ་བ་ཡིན་ཟེར་ཏེ་རང་དེ་ནས་ཀ་ཟུག་ང་དང་ནང་ཁང་པ་འདུག་སེ་ས་ས་ན་ཅི་ཚང་མའི་ནང་དེ་ནས་ང་དང་དཀའ་ངལ་འོ་བརྒྱལ་ཆེན་མོ་ཞིག་བསྣམས་ཏེ་དེ་ནས་ཀ་ཟུག་ང་དང་ལྟོགས་མ་བཅུག་པ་སྐོམ་ཙ་ན། དེ་ནས་ང་དང་སྐོམ་མ་བཅུག་པ། ཡ་དེ་ནས་ང་དང་ལྟོགས་མ་བཅུག་པ། སྐོམ་རི་ཡ་མ་ཤི་ཡ། ལྟོགས་རི་ཡ་མ་ཤི་ཡ། འཁྱག་རི་ཡ་མ་ཤི་ཡ། འོ་དེ་ནས་ང་དང་ཅང་གང་ནོར་མེད་མཁན་གྱི་དེ་ཟུག་ཞིག་མེན་ན་མེན་པ། འོ་ད་དེ་ཟུག་ང་དང་ཅི་ཚང་མ་ཚང་རིག་ཡོད་མཁན་ཅིག་གི་ཕི་ཡ་ཡོད་མཁན་པོ་ཨ་མ་འོ་ནས་དེ་ང་དང་དཀའ་ངལ་བར་དོ་མ་མང་པོ་ཞིག་བསྣམས་ཏེ་ཅོ་མཁན་ཡིན་ནོག་མོལ་ལ་མཛད་དེ་ནོག་ཧ། ད་དེའི་སྟེང་ནས་སྲོག་སྦྱིན་པ། སྲོག་སྦྱིན་པ་ཞུ་ན་མཉམ་པོ་ང་ཏང་ཨིན་ན་དག་ས་ཨི་ལུས་པོའང་ཁྱེར་ཏེ་ན་བརྟེན་ཏེ་ཡོད་མཁན་སྲོག་པོའང་ཁོ་ཉ་ར་ཅོ་མཁན་ཅིག་མེད་ན་ང་ཏང་སྲོག་ལ་འཇིགས་སྣང་ཆེན་མོ་ཞིག་ཡོད་དེ་ནོག། དེ་སོང་པ་སང་ང་ཏང་གོ་མ་ཨ་ནི་ད་མ་ནི་དག་ས་ཚག་པ་མི་མ་ནི་རྒྱལ་ལ་ཞིག་ག་ལུས་ཏེ་ཡོད་མཁན་ནང་སྲོག་སི་ཀ་ཅང་སྐྱོན་མ་ནི་མེད་མཁན་ཞིག་གི་ལུས་ཤེས་པོ་དེ་ནི་ང་ཏང་པད་ཀ་ཟུག་མ་ནི་གོ་མ་འབུ་སྲིན་ཉ་ར་ཉོ་རེ་ཙོགས་ཤིག་ཡོད་པིན། དེ་བའི་དུས་ལའང་ང་ཏང་བསམ་པ་བཏང་མི་ཤེས་མཁན་ནི་དུས་ཤིག་ག་ཨ་མའི་ལག་པའི་ནང་ང་ལེན་ཏེ་སྤང་ཁ་བོར་ཏེ་ནང་དེ་ནི་ཀ་ཟུག་ང་ཏང་མེ་ཡ་ཚིག་མ་བཅུག་པ་ཆུ་ཡ་ཁྱེར་མ་བཅུག་པ་ཡང་ས་ནས་ཤོར་མ་བཅུག་པ་དེ་ནི་ཀ་ཟུག་ང་ཏང་འཇིགས་སྣང་ཅིག་ཡོད་ནང་དེ་ཚང་མ་སྐྱོབ་སེ་བོར་ཏེ་སྲོག་སྐྱོབ་མཁན་པོའང་ཨ་མ་ཡིན་ནོག་མོལ་ལ་ཟེར་ཏེ། ད་དེའི་སྟེང་ནས་དེ་རིང་བཞི་པའོ་འཇིག་རྟེན་བསྟན་པའི་དྲིན་ཞུ་ནོག། དེ་སོང་པ་སང་ད་འཇིག་རྟེན་བསྟན་པའི་དྲིན་ནི་བདག་ཅག་དང་པོ་ནས་མི་ཤེས་དགུ་ཤེས་པོ་མཐོང་སྒོམ་ཅན་མགོ་དྲག་པོ་ཅིག་འདིར་འོང་བ་མི་གདའ་གསུངས་ཟེར་ཏེ། དེ་ནི་ཀ་ཟུག་ང་ཏང་མ་གོ་མ་ནས་ཅི་ཚང་མ་ཤེས་ཏེ་ཡོད་མཁན་ཅིག་ཧ། བཟོ་རིག་པ། སྒྲ་རིག་པ། ཚད་མ་རིག་པ། ནང་དོན་རིག་པ། གསོ་བ་རིག་པ། འོ་དེ་ནི་དེ་ཚོ་ང་ཏང་རྩིས་སི་རིགས་ཟེར་འགྲོ། འཇིག་རྟེན་ནི་ནང་གོ་ཤེས་བྱས་ནས་ང་ཏང་ཡོན་ཏན་སྐད་ཡིག་སྣ་མིན་སྣ་ཚོགས། ཡ་དེ་བོ་མ་ཚད་པའི་དེ་ནི་ང་ཏང་བཟོ་བའི་རིག་པ་སྣ་མིན་སྣ་ཚོགས་མ་མང་པོ་ཞིག་ང་ཏང་མི་ཤེས་དགུ་ཤེས་ཤེས་འདུག་མཁན་ཅིག་གོ་མ་ནས་ཡིན་ནོག་ག་ཟེར་ན་དེ་བོའང་མེན་ནོག། ཡང་ང་ཏང་མི་ཚེ་འདི་ནས་ཁ་དེ་ནི་མ་ནས་མིའི་མཐོང་སྒོམ་ཅན་མ་མང་པོ་ཡོང་འདུག་ཨ། ཅི་ཚང་མ་དེ་ནི་ཀ་ཟུག་ང་ཏང་རྒྱུས་ཡོད་མཁན། འོ་ད་ང་ཏང་བཀའ་འདྲི་སྐོར་ན་ཁོང་ང་སྐོར་བོ་ཤེས་ནོག་ཟེར་ཏེ། དེ་ཟུག་གི་ང་ཏང་སུ་ཚང་མས་བཀའ་འདྲི་ཞུ་ས་ཞིག་མི་མཐོང་སྒོམ་ཅན། ཉམས་མྱོང་ཅན། ཡ་དེ་ནས་དེ་ན་ཚོ་ཁོང་ང་མ་ནི་རྒྱུས་མ་ནི་མི་ཆ་ཤེས་ཤིག་མ་ནི་མེད་མཁན་ནི་མི། དེ་ན་ཚོ་དེ་ནི་ཁོང་ཁྱེད་ད་མ་ཅི་ཚང་མའི་ནང་གོམས་གཤིས་བཟང་པོ་ཡོད་མཁན། ཡ་དེ་ནི་ཁོང་ཙོགས་ལ་དེ་ནི་ཀ་ཟུག་ང་ཏང་དཀའ་ངལ་བར་དོ་ཀ་ཟུག་ག་ང་ཏང་ལས་ཁག་པོ་ཞིག་གི་ནང་ལ་མོ་ཞིག་གི་ཚུལ་ལ་དེ་ལས་པོ་སྒྲུབ་ཐུབ་ཅེས་ཅན་ན་གོམས་གཤིས་བཟང་པོ་ཅན་ཅིག་ཡོད་མཁན་ནང་། འོ་ད་དེ་ཙོགས་མགོ་དྲག་པོ་མགོ་དྲག་པོ་ཞིག་ཟེར་ཏེ་དེ་ཚང་མའི་ནང་དཀའ་ངལ་བར་དོ་འོ་བརྒྱལ། ཡ་ནགས། ཅི་ཞིག་ཡོད་ནའང་དེ་ཚང་མ་ལ་མོ་ཞིག་གི་ཚུལ་ལ་མེད་མཁན་བཅོ་ཡ་ཉན་ཅེས་ཤིག་གི་མི་ཁྱུ་ཅན་ཅིག་དེ་ཟུག་ཞིག་ང་ཏང་ཨི་ཁ་གོ་མ་ནས་ཡོད་དེ་ཡིན་ནོག་ཟེར་ན་དེ་ཟུག་ཞིག་མ་ནས་མེན་ནོག་མོལ་ལ་ཟེར་དེ་ཀྱང་། སོང་པ་སང་བཤེས་གཉེན་གྱི་རིགས་ལ་ཆོ་ངེས་འབོད་པ་དང་རྐང་ལག་ཡོད་པ་ཅིག་མ་ལགས་པ་ཅི་ཡང་མི་ཤེས་པ་ཞིག་ཡིན་ལ། སོང་པ་སང་ནི་ད་ང་ཏང་ཁོ་ཨ་ག་ཟུག་ང་ཏང་བསླབ་བྱ་བཏང་མཁན་ནི་རིགས་ལ། དེ་ནི་ཁོའི་འབོད་དེ་ཅིག་ནང་འདུག་ཅེས་ཙམ་ཞིག་ནང་དེ་ནི་ཀུ་ཅོ་དང་འདུག་ཅེས་ཙམ་ཞིག་ནང་རྐང་པ་ལག་པ་ཚང་མ་ཨི་ཟུག་ང་ཏང་གནམ་ལ་འཕང་ཅིག་ནང་གཡུག་གིན་བོར་ཅེས་ཤིག་མེད་ནས་ཡང་ང་ཏང་ཅང་གང་མི་ཤེས་མཁན་ཅིག་གོ་མ་ནས་འགྱུར་ཏེ་ཡོད་དེ་ནོག་མེད་ནས་གོ་མ་ནས་དེ་ཚང་མ་ཤེས་མཁན་ཅིག་ཅང་མེད་ནོག་མོལ་ལ་ཟེར་དུ་ཀྱང་། ད་དེ་ཟུག་གི་གནས་སྟངས་ཤིག་གི་ཁ་ཨ་མ་ཡིས་ཅི་བཅོ་ཀྱག་ཟེར་ན་བཟའ་མི་ཤེས་པའི་དུས་སུ་བཟའ་བསླབ་པ། འོ་དེ་ང་ཏང་ཁར་ཇི་བཟའ་མི་ཤེས་པའི་དུས་ལ་ཁར་ཇི་བཟའ་ཅེས་བསླབ་པ་ནོག་གསུང་གོ་མ། དེ་ནས་ཨ་མ་འོ་ནི་དེ་འོང་རང་གོ་མ་ང་ཏང་ནན་ཏེ་རང་ཁའི་ནང་ནན་ཏེ་དེ་ཁ་ནས་ད་མ་ནས་ཨ་བ་ཕྲུ་གུ་གཟུགས་པོའི་ནང་གནོད་ཅེས་ཅན་ཅི་དང་མི་རག་ག་དེ་ནས་དེ་ཁར་ཇི་འོ་ནི་ནང་ཟས་གོ་ནི་ནང་ར་བ་རོ་བའི་མི་རག་ག་ཅི་དང་གཟུགས་ཅེས་ཅན་མི་རག་ག་ཚ་ནང་དེ་ནས་ཅི་ཚང་མའི་ནང་ཁོ་བ་མ་ནས་རྒྱལ་ལ་རག་ག་ག་ཟུག་ཁོ་བ་ཟ་ནང་འགྲིག་ཅེས་རག་ཁོ་བ་སྟེར་ནང་འགྲིག་ཅེས་རག་བསམ་སྟེ་རང་མྱོང་སྟེ་དེ་ནས་དེའི་སྟེང་ནས་དེ་ནས་ཀའོ་ང་ཏང་རང་ནས་དེ་ནས་ཕྲུ་གུ་ང་ཏང་ད་སྟེར་ར་ནོག་པ། འོ་དེ་ཙོགས་དེ་ནི་ང་ཏང་ད་དེ་དུས་ལ་དེ་ནི་ང་ཏང་ད་ཁར་ཇི་ག་ཟུག་ཟ་ཆེན་ཟ་མཁན་པོ་ཨ་མས་དེ་ནི་ག་ཟུག་ང་ཏང་གཟུགས་བཅོས་ཏེ་བཟོ་ཟེར་ཏེ་ང་ཏང་ག་ཟུག་ང་ཏང་ཁ་བརྡ་བཏང་སྟེ་ལག་བརྡ་བཏང་སྟེ་དེ་ནི་པ་དེ་བང་མ་ནི་འཛུམ་ཤིག་ཤིག་ནང་མཉམ་པོ་ཁར་ཇི་བཏང་ཚ་ནང་དེ་ཟུག་མ་ནི་ཕྲུ་གུ་བྱམས་པོ་ཞིག་ནང་ཚུར་ལ་དེ་ཟུག་ང་ཏང་ཟ་མི་ཤེས་པའི་དུས་ལ་ཟ་ཅེས་ལབ་པ་ཀྱང་། དེ་ཙོགས་ཟ་ཅེས་འཐུང་ཅེས་ལབ་པ་དང་། གོན་མི་ཤེས་པའི་དུས་སུ་གོས་ལ་གོན་ལབ་པ་ཟེར། ད་ང་ཏང་གོས་ལག་རྒྱལ་ལ་ཞིག་ཡོད་ན་ཡང་དེ་བང་གོ་མ་ང་ཏང་གོན་ཐུབ་པ་མ་ནོག་པ། སོང་པ་སང་ན་ཕྲུ་གུ་ཆུང་ཙེ་ཟེར་ན་ཁྱེད་རང་གོས་ལག་ཨི་ཟུག་བ་གོན་ཅག་ཟེར་ཏེ་པ་དེ་ང་ཏང་སྐམ་པ་ནས་བཏང་སྟེ་མགོ་ཚག་པ་དེ་ནི་ང་ཏང་ཅི་ཞིག་གོན་ཅེས་ཡོད་ནའང་དེ་ཚང་མ་དེ་ནི་ཨ་མས་ང་ཏང་གོན་ཅེས་ལབ་པ་ནོག་ཞུ་ནོག། གོན་པའི་མི་གོན་པའི་དུས་སུ་གོས་ལབ་པ། གོན་ཅེས་སི་ང་དང་རིགས་ཚང་མ་ག་ཟུག་བ་གོན་ཅེན་ཨི་ཟུག་ཅོས་ཏེ་མ་གོན་ཏེ་ན་མི་ཡ་ཁྲེལ་ལ་ནོག། ཁྱོད་རང་ཨི་ཟུག་ཅོས་ཏེ་གོན་སྐེ་རགས་སྐྱིང་ཅེས་ཤིག་ན་ཨི་ཟུག་བ་སྐེ་རགས་སྐྱིང་ཟེར་ཏེ། འོ་དེ་ཟུག་ཅོས་ཏེ་ཏེ་ནེ་ང་དང་གོན་ཅེས་སི་གོན་པའི་དུས་ལ་གོས་ག་ཟུག་གོན་ཅེན་ཟེར་ཁན་ཚིག་རིགས་ཚང་མ་ལབ་པ་ནོག་སོང་། འགྲོ་མི་ཤེས་པའི་དུས་སུ་འགྲོ་ལབ་པ། ད་ཆུང་ཙ་ན་ང་དང་འགྲོ་ཐུབ་པ་མ་ནོག་པ། འོ། དེ་ཚོ་ང་དང་འགྲོ་མི་ཐུབ་པའི་དུས་ལ་དེ་ནེ་ང་དང་ལག་པ་བཏང་སྟེ་ཁྱོད་རང་ཨི་ཟུག་བ་འགྲུལ་ཆོག་ཟེར་ཏེ་ད་འགྲོ་ཅེས་ཅན་ཚང་མ་ང་དང་ལབ་པ་ནོག། འོ་ད་གོ་མ་ང་དང་ལངས་ཟེར་ན་ག་ཟུག་བ་ལངས་ཅེན། འགྲུལ་ཟེར་ན་ག་ཟུག་བ་འགྲུལ་ཅེན། ད་དེ་ཚོ་ཆུང་ཙ་ན་ང་དང་ཨ་མའི་ལབ་པ་ནོག། འོ་ད། སྨྲ་མི་ཤེས་པའི་དུས་སུ་སྨྲ་བ་ལབ་པ། ད་ང་དང་ཁའི་ཁ་ནེ་སྤེ་ར་བཏང་མི་ཤེས་པའི་དུས་ལ་ཨ་མའི་སྤེ་ར་བཏང་ཅེས་ལབ་པ་ནོག། ཨ་མ་ཟེར། ཨ་བ་ཟེར། ཨ་ཅོ་ཟེར། ནོ་མོ་ཟེར། ཧ་ལེ་ཟེར། ཨོ་ལེ་ཟེར། འོ་དེ་ནེ་ཁྱེད་རང་དེ་མ་ཚད་པའི་ནེ་ང་དང་འགྲིག་ཟམ་ཆེན་མོ་སོང་ཚར་བའི་སྟིང་ནའང་འོ་ད་མི་ཁྲོད་ལ་འགྲུལ་ཟེར་ན་མི་ཡུན་ཐུག་ཟེར་ན་ཨི་ཟུག་བ་སྤེ་ར་གཏོང་། མི་ཡ་དེ་ནེ་ང་དང་སྤེ་ར་བཏང་ཆོག་ཨི་ཟུག་ཡིན་ནོག་ཟེར་ཏེ་པ་དེ་ལ་དེ་མོ་ཅོས་ཏེ་ང་དང་ལབ་སྟེ་མི་ཆེ་ཆུང་བའི་ཚ་དེ་དེ་ནེ་ང་དང་ཁའི་ཁ་ནེ་སྤེ་ར་བཏང་ཅིག་ཡིན་འགྲོ། གཟུགས་པོའི་རྣམ་འགྱུར་ཅོ་བཏང་ཅིག་ཡིན་འགྲོ། འོ་དེ་ཅི་ཚང་མ་དེ་ནེ་ག་ཟུག་ཨ་མའི་ལབ་པ་ནོག་མ་ལ་ནོག། ཨ་རྒས་དང་ཨ་མ་རྒས་དང་འོ་དེ་འབའི་ངའི་ཟེར་ཁན་བོ་ཁྱེད་རང་ཉོན་ཧེ། ཨ་མའི་ཅོས་ཨི་ཟུག་ཅོ་ཅོག་ཧེ་ཟེར་ཏེ་ད་དེ་ཟུག་ལྡེ་མོ་ཅོས་ཏེ་ཨ་མའི་ལམ་པ་ཞེས་བྱ་བ་ལ་སོགས་པ་དང་ད་འོ་དེ་ཚོ་ཨ་མའི་ད་ང་དང་དོན་དག་པོ། ཟ་ཅེས་འཐུང་ཅེས་འགྲོ་ཅེས་འདུག་ཅེས་ཅིག་ཚང་མའི་ནང་ཨ་མའི་ང་དང་རོགས་ཆེན་མོ་བཏང་སྟེ་ཡོད་དེ་ནོག་ཞུ་ནོག། སོང་པ་སང་ད་དེ་ཚང་མ་དེ་རིང་ང་དང་འཇིག་རྟེན་ནི་ནང་དགོས་ཤེས་ཅན་ནི་རིགས། མི་ཚེ་ཞིག་གི་ནང་དགོས་ཤེས་ཅན་ནི་དེ་རིང་ག་ཟུག་ང་དང་འཇིག་རྟེན་ནི་ཁྲིམས་ལུགས་སོགས་ཤིག་གྱུར་ཏེ་ཡོད་དེ་ནོག། ད་དེའི་སྟེང་ནས་བཟོ་རིག་པ་ལ་སོགས་པ་ཡོན་ཏན་སྣ་ཚོགས་པ་བསླབས་ནས་ད་ང་དང་བཟོ་རིག་པ་སྒྲ་རིག་པ་ཚད་མ་རིག་པ་གསོ་བ་རིག་པ་ནང་དོན་རིག་པ། འོ་དེ་ཚོ་དེ་རིང་ང་དང་ཨ་མ་ཡོན་ཏན་ཅན་ཅིག་ཡོད་འགྲོ་ཡ་མེད་འགྲོ། ཨ་མ་ཡོན་ཏན་ཅན་ཅིག་ཡོད་ན་ད་ཨ་མ་ཁོ་རེ་དེ་ནས་ཕྲུ་གུ་བ་ལྡེ་མོ་ཅོས་ཏེ་ལབས་ཏེ་ངའི་ཕྲུ་གུ་ཟུག་ཅོས་ཏེ་ཅོས་ད་མ་ནི་ཨི་ཚང་མ་རྒྱལ་ལ་ཅོས་ཏེ་སྦྱང་དགོས་ས་ནོག་ཟེར་ཏེ་ཕྲུ་གུ་ཞིག་སློབ་གྲྭ་ནས་ནང་ལོག་སྟེ་སླེབས་ན་ཡང་ཨ་མའི་ཚང་མའི་སང་ཁག་ཅན་ཅོས་ཏེ་ཕྲུ་གུ་བ་ཡོན་ཏན་ནི་ལྟ་རྟོག་གི་ཚད་པོ་རྒྱལ་ལ་ཅོས་ཏེ་ལེན་ན་ནོག་པ། འོ་དེ་ཚོ་དེ་ན་ཚོ་དེ་ནི་ཨ་མ་ཡ་ག་ཟུག་ང་དང་སྨན་པ་ཡིན་ན་ཕྲུ་གུ་བ་སྨན་ནི་དེ་ག་ཟུག་ང་དང་འགྲོ་སྟངས་ཚང་མ་ལབ་ཅེས། ཡ་དེ་ན་ཨ་མ་བོ་ཁྱེད་ད་ན་ག་ཟུག་ང་དང་སྒྲ་རིག་པ་མཁས་པ་ཡོད་ན། ཡ་ཕྲུ་གུའང་ཁྱེད་དང་དེ་ནས་མ་ནས་དེ་ཚོ་གི་མཁས་པ་ཡོང་ཅེས་སི་ཕི་ཡ་ལབ་ཅེས། དེ་ནས་དེ་ན་ཚོ་ཨ་མ་བོ་ཁྱེད་དང་ན་ཤེས་ཡོན་ཅན་ཅིག་དེ་ནང་ནས་ཡང་ཁག་ཆེ་ཤོས་ན་དེ་ནས་ག་ཟུག་ཆོས་པ་ཞིག་ཡོད་ན་ཕྲུ་གུའང་དེ་ཆོས་པའི་ལམ་མ་ཁྲིད་ཅེས་སོ། དེ་ཚོ་དེ་ནས་ང་དང་ད་ཚང་མའི་སང་ཁག་ཆེ་ཤོས་ཡོན་ཏན་ཚང་མའི་ནང་ནས་ནོར་བུ་ཚང་མའི་ནང་ནས་རྩ་ཆེ་ཤོས་པོ་ནང་དོན་རིག་པ་ཡིན་ནོག། ཆོས་ལ་བསླབ་པ་སློབ་གཉེར་ཅོ་ཅེས་པོ་ཡིན་ནོག། འོ་ད་དེ་ཚོ་དེ་ནས་ང་དང་ཆོས་སི་ལམ་མ་བསླབ་ཅེས་པོ་འོ་ཞུ་ནོག། ཡོན་ཏན་སྣ་ཚོགས་ཤིག་བསླབ་པ་མཛད་ད་ནོག་ཞུས་ཏེ། ད་དེ་ཚང་མ་བསླབས་ཏེ་ཅི་ཅོ་ནོག་ཟེར་ན་མི་མཉམ་པ་དང་ནི་མཉམ་ཟེར་ཏེ། ད་ཁོའི་འདྲ་འདྲ་མཉམ་མཉམ་ཁོ་ཡོན་ཏན་ནི་ཐོག་ནས་ཡིན་འགྲོ། ཡ་དེ་ནི་ང་དང་སྤྱི་ཚོགས་སི་ནང་ང་ཁོ་འགྲུལ་ལ་ན་མཉམ་པོ་མི་ཁོ་ནང་མི་མཉམ་ཅེས་སི་ནང་མཉམ་པོ་ཁོའང་འདྲ་འདྲ་མཉམ་མཉམ་ཅོས་ཏེ་ཅི་ས་ན་ཀུན་ནས་དེ་ནི་ཁོ་ཨ་ཁྱེད་ད་ན་འདྲ་འདྲ་ཅོས་ཏེ་ལམ་ཅོ་ནོག་ཞུ་ནོག། མི་མཚུངས་པ་དང་ནི་མཚུངས་པ་སུ་ཞིག་ན་མཉམ་པོ་སྤེ་ར་ཁོ་ན་ད་མ་ནི་འགྲན་ཐུབ་ཅེས་མེད་ཀྱག་ཟེར་ཁན་ཅིག་ན་མཉམ་པོའང་དེ་ནི་ཁོ་འགྲན་ཐུབ་ཅེས་ཅན་ནི་ཚུར་ལ་ཟེར་ཀ་ཅི་ཚང་མའི་ནང་རྒྱལ་ལ་ཅོས་ཏེ་སླེབས་ཏེ་དེ་ནང་ཙོགས་སུ་འགྱུར་ཅེས་ཅན་ཅིག་ཅོས་ཏེ་ནོག། ད་དེ་ཙོགས་ཅོ་ཁན་བོའང་ད་ཡིན་ན་ཟུག་གི་བདག་སེ་ཨ་མ་བོ་མ་བཀའ་དྲིན་ཆེན་མོ་ཡིན་ནོག་ཟེར་ཏེ་མོལ་ལ་ནོག། དེ་བོ་ང་དང་ཅི་ཕི་ཡ་མོལ་ཏེ་ཡིན་ཀྱག་ཞུ་ན། ང་དང་རང་ངི་ད་མ་ནི་སྐྱེ་བ་མང་པོ་ཞིག་གི་སྔ་ནས་ཕན་ལ་ཅི་དོང་ཞིག་ཡིན་ནོག་ཕ་ལན་ཅིག་ཡིན་ནོག་ཕི་ཏན་ཅིག་ཡིན་ནོག་ཟེར་ཏེ་བཤད་དེ་འདུག་ན་ཙམ་ཞིག་གི་བཀའ་དྲིན་ཆེན་མོ་ཅན་དང་མི་འདྲ་ང་ཅན་ཅོས་ཏེ་དཔེ་ནང་དོན་དག་གཉིས་ཀ་སྦྱར་ཏེ་ཡ་ང་དང་བཤད་ཅེས་ཡོད་ན་ཡང་། ག་འོ་ང་དང་དེ་བས་ད་ཡིན་ཀྱག་ཧ་ལ་བསམ་ཁན་ནི་བསམ་བློ་ཅིག་འཁོར་ཅེས་ཙམ་ཞིག་མིན་པ་ལ་རང་ངི་སེམས་མི་ཀ་དོན་དག་དངོས་པོ་འོ་ཁོ་རང་ང་ནི་སྦྱར་ར་ཐུབ་ཅེས་མ་ཁག་པོ་ཡོད་དེ་ནོག། ཅི་ཟེར་ན་རང་མིག་ནས་མཐོང་སྟེ་མེད་ཀྱག། རྣམ་ཅོག་ནས་ཚོར་ཏེ་མེད་ཀྱག། ལག་པས་ཐུག་སྟེ་མེད་ཁན་ནི་དེ་ནི་ང་དང་ལོ་མང་པོའི་སྔ་ནས་སྤེ་ར་ཞིག་གི་ཟུག་ཞིག་ཡོངས་ཀྱག་ཟུག་ཞིག་ཡོད་ཀྱག་ལོ་ཟེར་ཅེས་ཞིག་མ་ནི་ཉན་ཅེས་མེད་ནོག། ཡིན་ནའང་བདག་སེ་ཡིན་ན་མ་བོ་བཀའ་དྲིན་ཆེན་མོ་ཡིན་ནོག་ཟེར་ར་ན་མཉམ་པོ་བདེན་པའི་རང་ཡིན་ནོག་ག་མེན་ནོག་ཟེར་ཁན་བོ་མིག་གིས་མཐོང་རྒྱུ་ཡོད་ཁན་ལག་པས་ཐུག་རྒྱུ་ཡོད་ཁན་རྣམ་ཅོག་གིས་ཚོར་རྒྱུ་ཡོད་ཁན་རང་ངི་མདུན་ལ་ཡོད་པ་སང་ན་དེ་བོ་ནང་སྦྱར་ཏེ་བཤད་ད་ན་མཉམ་པོ་དེ་ནས་དེ་ན་བོ་དཔེ་ཅོས་ཏེ་དེ་ན་བོ་ཁག་ཅན་གཙོ་བོ་ཅོས་ཏེ་དེ་ནས་མ་སྐྱེ་བ་མང་པོའི་སྔོན་ལ་ཡོད་ཁན་ང་དང་ཨ་མ་ཙམ་ཞིག་མེད་འགྲོ། དེ་ནས་འོ་དེ་ཙོགས་སི་མ་གྱུར་ཏེ་ཡོད་ཁན་ནི་ཨ་མ་ཚང་མའང་མ་བཀའ་དྲིན་ཆེན་མོ་ཅན་ཡིན་ནོག་ཞུ་ནོག། དེ་སོང་པ་སང་། དེ་ཡང་ད་རེས་ཀྱི་མ་བྱས་པར་མ་ཟད་དེ་དག་ས་ཨ་མ་གཅིག་པོ་ཞིག་མེན་ནོག། དེ་བོ་ཁག་ཅན་བཅོས་ཏེ་ཨི་བོ་ན་མཉམ་པོ་སྦྱར་ཏེ་བཤད་དེ་ནོག་མ་ནི། འཁོར་བ་ཐོག་མ་མེད་པ་ནས་འཁོར་བ་ན་ང་ཏང་ཚང་མ་འཁོར་བའི་ནང་ཁུ་བ་གོ་མ་གོ་མ་སྐྱེ་བ་ལེན་ཏེ་ཙམ་ཞིག་དག་ས་ཚོགས་པ་སྐྱེ་བ་ལེན་ཏེ་མེད་འགྲོ། དེ་ནས་དེ་ནང་ནས་ང་ཏང་སེམས་ཅན་རིགས་སྣ་མིན་སྣ་ཚོགས་ལ་སྐྱེ་བ་ལེན་ཏེ་ཡོད་ཀྱག། མགོའི་ཁྱི་ཡ་སྐྱེ་བ་ཙམ་ལེན་ཏེ་མེད་འགྲོ། མགོའི་བོང་བུ་ཡ་སྐྱེ་བ་ཙམ་ལེན་ཏེ་མེད་འགྲོ། ཡ་དེ་ནས་ང་ཏང་སྒོ་ཕྱུགས་སེམས་ཅན་ག་ཟུག་ཞིག་ཡོད་ནའང་དེ་ཚང་མའི་ནང་སྐྱེ་བ་ཙམ་ལེན་ཏེ་མེད་འགྲོ། དེ་བོ་མ་ཚད་པའི་དེ་ནས་ང་ཏང་རང་ཡི་དག་ས་མ་དགའ་མཁན་མ་ཐད་མཁན་པའི་སྐྱེ་བ་ཙམ་ལེན་ཏེ་མེད་འགྲོ། འོ་དེ་ཙོགས་མང་པོ་ཡོད་ཀྱག་པ། འོ་དེ་ནང་ན་དེ་ནི་ང་ཏང་དག་ས་མིའི་ལུས་རྟེན་ཙམ་ཞིག་ཡིན་ནའང་དེ་ཚང་མའི་ནང་ང་ཏང་འཁོར་རིན་ཡོངས་པ་སང་ད་དེ་ཙོགས་འཁོར་རེ་ཡོང་མཁན་ནི་ན་ལན་གྲངས་མ་དཔག་ཏུ་མེད་པར་མ་བྱས་པ་ཡིན་ནོག་ཟེར་ན་མཉམ་པོ་ལན་གྲངས་མ་མང་པོ་ང་ཏང་གྲངས་ཀ་མ་ནི་མང་པོ་ལན་ཕོག་མ་མང་པོ་ཞིག་ང་ཏང་པད་རྩིས་ཏེ་ཁྱེར་ར་ཉན་ཅེས་མ་ནི་མེད་མཁན་ནི་དེ་ཟུག་གི་མ་གྲངས་ཚད་མང་པོ་ཞིག་གི་ནང་ཨ་མ་གྱུར་རེ་ཡོད་མཁན་ཡོད་དེ་ནོག་ཞུ་ནོག། ད་དེ་ཡིན་མཁན་བོ་ག་ཟུག་ཡིན་ནོག་ཟེར་ན། དེ་ལྟར་ཡང་འཁོར་བ་ཐོག་མ་མེད་པའི་མདོ་ལས། སངས་རྒྱས་བཅོམ་ལྡན་འདས་སི་ཐོག་མའི་མདོ་ཟེར་ན་འཁོར་བ་ཐོག་མ་མེད་པའི་མདོ་ཞུ་མཁན་པའི་ནང་ཅི་གསུང་ང་མཛད་དེ་འདུག་ཞུ་ན། འཇིག་རྟེན་གྱི་ཁམས་ཀྱི་ས་རྡོ་དང་རྩི་ཤིང་དང་ནགས་ཚལ་ཐམས་ཅད་རྒྱ་ཤུག་གི་ཚི་གུ་ཙམ་དུ་སྐྱེས་བུ་གཅིག་གིས་བྱས་པ་ལ། སྐྱེས་བུ་གཉིས་པས་དེ་རྣམས་གྲངས་སུ་བགྲངས་པས་ཟད་པའི་གི་དུས་སྲིད་ཀྱི། སེམས་ཅན་གཅིག་གིས་བདག་གིས་མ་བྱས་པ་ནི་བགྲང་བར་མི་ནུས་སོ་ཞེས་གསུངས་སོ་གསུངས་ཏེ་འདུག་པ། ད་འཁོར་བ་ཐོག་མ་མེད་པའི་མདོའི་ནང་སངས་རྒྱས་སི་ག་ཟུག་གསུང་བ་མཛད་དེ་ཡོད་ཀྱག་ཞུ་ན། ང་ཏང་དག་ས་ཨི་འཇིག་རྟེན་ནི་ཁམས་ན་ཡོད་མཁན་ནི་ས་རྡོ་བ་རྩི་ཤིང་ནགས་ཚལ་ཡ་ཙམ་ཞིག་འཇིག་རྟེན་ནི་ཁམས་གྲུབ་སྟེ་ཡོད་མཁན་ནི་དེ་ང་ཏང་ཅ་ལག་སི་རིགས་ཤིག་ཡོད་འགྲོ། དེ་ཚང་མ་རྒྱ་ཤུག་གི་ཚི་གུ་ཟེར་ཏེ་དག་ས་ང་ཏང་ཤིང་ཅིག་ཡོང་ནོག་པ། འོ་དེ་ཚི་གུ་ཙོགས་ལ་ང་ཏང་མི་གཅིག་གཅིག་གིས་དེ་རྒྱ་ཤུག་གི་ཚི་གུ་ཙོགས་ཤིག་བཅོ་ཡ་ཡོད་ན། དེ་བོ་ང་ཏང་བཅོ་ཡ་ཉན་ཅེས་ཡིན་ནོག་ཞུ་ནོག། ད་རྒྱ་ཤུག་གི་ཚི་གུ་ཙམ་ཞིག་དེ་ནི་ང་ཏང་བཅོ་ཡ་ཉན་ཅེས་ཡོད་ཀྱག། དེ་ཟུག་ཞིག་བཅོ་ཡོད་ཀྱག་གཅིག་གཅིག་གིས། ཡང་གཅིག་གཅིག་གིས་དེ་ཙོགས་ཆུང་ཅིག་རྒྱ་ཤུག་གི་ཚི་གུ་ཙམ་ཞིག་བཅོས་ཏེ་ཡོད་མཁན་བོ་ཡང་མི་གཅིག་གཅིག་ཁྱེར་ཏེ་ན་དེ་བོ་གྲངས་ཀ་རེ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 ་ནས་བཅོས་ཏེ་ཨ་བོ་རྩིས་ཏེ་རྩིས་ཏེ་ཁོས་ཕེས་ཏེ་ཁྱེར་ར་ན། དེ་ནས་དེ་བོ་ཕེས་ཏེ་ཁྱེར་ར་ཉན་ཅེས་ཅན་ནི་དུས་ཤིག་ཡང་ཧྲི་ཅེས་ཡིན་ནོག་མོལ་ལ་ནོག་ད། དེ་བོ་གྲངས་ཚད་པོ་གོ་མ་ཙམ་ཞིག་ཡོད་འགྲོ། དེ་ཚང་མ་རིལ་ཙོགས་ལ་རྒྱ་ཤུག་གི་ཚི་གུ་ཙོགས་ཙམ་ཞིག་ག་བཅོ་ཡོད་ཀྱག། དེ་དེ་ནས་ཁོས་ཨང་བ་སོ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 ་ནས་ཕེས་ཏེ་ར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 ེ་བཅོས་ཏེ་ཁྱེར་ར་ཡོད་ན་དེ་བོ་བཅོ་ཡ་ཉན་ཅེས་ཅན་ནང་ཁྱེར་ར་གྲངས་ཕེས་ཏེ་སོ་སོ་ཨ་ཕེ་ཡ་ཉན་ཅེས་ཅན་ཅིག་གྲངས་ཀ་རྩི་ཡ་ཉན་ཅེས་ཅན་ཅིག་ཡོད་ཀྱག། ཡིན་ན་ཡང་སེམས་ཅན་གཅིག་གཅིག་གིས་ཨ་མ་གཅིག་གཅིག་གིས་དེ་རིང་ང་ཏང་ཨ་མ་ཙམ་ཞིག་བཅོས་ཏེ་ང་ཏང་ཧེ་སེམས་ཅན་གཅིག་གཅིག་གིས་ང་དེ་རིང་ཨ་མ་ཙམ་ཞིག་བཅོས་ཏེ་ཡོད་ཟེར་མཁན་པོ་ལ་བུད་ཚར་མཁན་ནི་ང་ཏང་ལོ་མང་པོའི་རྒྱབ་ལོགས་ལ་བསམ་བློ་བཏང་སྟེ་ཁྱེར་ན་དེ་གྲངས་ཀ་བོ་དེ་རིང་གྲངས་ཀ་རྩི་མཁན་ཙོགས་ལ་རྩི་ཡ་ཉན་ཅེས་ཅན་ཅིག་ཡོད་ཀྱག་ཟེར་ན་དེ་ཙོགས་ལ་རྩི་ཡ་ཉན་ཅེས་ཅན་མེད་དེ་ནོག་མོལ་ལ་ས་ཐོག། འོ་དེ་སོང་པ་སང་ད་ང་ཏང་ད་དག་ས་མགོན་པོ་ཀླུ་སྒྲུབ་པའི་བཤེས་སྤྲིང་ཡིན་ནའང་རྒྱལ་པོ་བདེ་སྤྱོད་བཟང་པོ་ཞུ་མཁན་པོ་ལ་རང་མཛའ་བོ་ངོ་ཤེས་སི་ཚུལ་ལ་ཁོང་ངི་སྐལ་ལ་མཛད་མཁན་ནི་ཡི་གེ་ཞིག་ཡིན་པ་སང་འོ་ད་དེ་ནི་དེ་ཙོགས་པའི་བཤེས་སྤྲིང་ཡིན་ནའང་མ་ཡི་ཐུགས་དང་རྒྱ་ཤུག་ཚི་གུ་ཙམ། རི་བོར་བགྲངས་ཀྱང་ས་གཞི་ལང་མི་འགྱུར་ཟེར་ཏེ་དེ་ནི་ག་ཟུག་ང་ཏང་མི་གཉིས་སི་གཅིག་གཅིག་གི་ཁྱེར་ཏེ་ན་དེ་ནི་འཛམ་བུ་གླིང་ངི་ཡུལ་ས་གཞི་ཚང་མ་རིལ་རིལ་བཅོས་ཏེ་ཡང་གཅིག་གཅིག་ཁྱེར་ཏེ་ན་དེ་བོ་གྲངས་ཀ་རྩིས་ན་གྲངས་ཀ་རྩི་ཡ་ཉན་ཅེས་ཅན་ཡོད་ཀྱག་པ། ཡིན་ནའང་ཨ་མ་དག་ས་འགྱུར་རེ་ཡོད་མཁན་ནི་གྲངས་ཀ་བོ་ག་ཟུག་ང་ཏང་གཅིག་གཅིག་གི་རྩིས་ཟེར་ཟེར་རིན་ཅེ་ན་ཡང་གཅིག་གཅིག་གི་རྩིས་ཡ་ན་དེ་དེ་བོ་རྩི་ཉན་ཅེས་ཅན་ཅིག་ཡོད་ཀྱག་ཟེར་ན་རྩི་ཉན་ཅེས་ཅན་མེད་དེ་ནོག་ཟེར་གསུངས་ཞེས་གསུངས་སོ། དེ་ལྟར་མ་བྱ་རེད་ཀྱི་དྲིན་སྔ་མ་ལྟར་བཞག་པ་ཡིན་ནོ་ཟེར་གསུངས་ཟེར་ཏེ་འདུག། འོ་དེ་ན་ནི་ཅི་ཧ་གོ་ཅེས་ཀྱག་ཞུ་ན་ད་རེས་སྔན་ལ་ང་ཏང་ཨ་མའི་དྲིན་པོ་དེ་ནི་དག་ས་ཡི་འཇིག་རྟེན་ནི་ཁ་ཙམ་ཞིག་ང་ཏང་སྐྱེ་བ་མང་པོའི་ཨ་མ་འགྱུར་རེ་ཡོད། དེ་ཨ་མ་ཚང་མ་ལའང་དག་ས་ཡིན་ན་ཨ་མ་བོ་ལ་དེ་ནི་ང་ཏང་དྲིན་རྣམ་པ་བཞི་ཡོད་དེ་ནོག། ལུས་བསྐྱེད་པའི་དྲིན། ཡང་ང་ཏང་ཡིན་དེ་ནི་ང་ཏང་ཡིན་དྲིན་གཉིས་པའོ། དཀའ་བ་སྤྱད་པའི་དྲིན། དྲིན་གསུམ་པའོ་སྲོག་སྐྱོབ་པའི་དྲིན། དྲིན་བཞི་པའོ་འཇིག་རྟེན་བསྟན་པའི་དྲིན་མོལ་ལ་ཟེར་ཏེ་འོ་དེ་དྲིན་བཞི་ཀའང་དེ་ནི་ང་ཏང་དག་ས་ཡིན་ན་ཨ་མ་གཅིག་པོ་ཡོད་མཁན་ཙོགས་ལ་སྐྱེ་བ་མང་པོ་ནས་བཅོས་ཏེ་ཡོད་མཁན་ཨ་མ་ཚང་མའང་དེ་ན་དྲིན་པོ་ཡོད་ཀྱག། དེ་ཚང་མའང་ང་ཏང་ཙོགས་སེ་སྦྱར་དགོས་སྦྱར་ཏེ་སྒོམ་དགོས་ཤེས་ཅན་ཡིན་ནོག་ཞུ་ནོག། འོ་དེ་མ་ཚད་པའི་ད་ང་ཏང་ཅི་ནོག་ཞུ་ན་ད་ང་ཏང་བྱམས་པ་ཚད་མེད་དེ་ཉམས་ལེན་ཅིག་བཅོ་ན་དག་ས་ཨིན་ན་ཨ་མ་རང་གཅིག་པོ་བསམ་མིན་འདུག་ན་དེ་ནས་དེ་བོ་འགྲིག་ཅེས་མེན་ཀྱག་ཧ། དག་ས་ཨིན་ན་ཨ་མ་བོ་ལ་དཔེ་ཡ་ལངས་ཏེ་དེ་ནས་ང་ཏང་ཙམ་ཞིག་མ་གྱུར་ཏེ་མེད། དེ་ནས་དེ་སེམས་ཅན་ཚང་མ་མ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཟེར་ཏེ་ཞུ་ཡ་མེད་ད། འོ་དེ་མ་མ་གྱུར་པ་མེད་པ་སེམས་ཅན་ཚང་མ་དེ་དྲིན་ཞུ་ཡོད་བསམ་མཁན་ནི་སེམས་ཅན་ཚང་མ་བཀའ་དྲིན་ཆེན་མོ་ཡིན་བསམ་མཁན་ནི་དམིགས་པ་བཅོས་ཏེ་འོ་ད་དེ་ང་ཏང་བྱམས་པ་ཚད་མེད་པོ་སྒོམ་དགོས་ཤེས་ཅན་གྱུར་ཏེ་ཡོད་ཀྱག། འོ་དེ་སོང་པ་དེ་སྔ་མ་དེར་བཞག་པ་ཡིན་ནོ་གསུངས་ཏེ། ད་དེ་སོང་པ་དེ་བས་ན་མ་དེ་ཡི་དྲིན་དཔག་ཏུ་མེད་པ་ཡོད་པས་དེ་ཟུག་ཨིན་མཁན་བེ་ཅེས་ཏེ་ད་དེ་ཙོགས་ཨ་མ་གྱུར་ཏེ་ཡོད་མཁན་ཚང་མའི་བཀའ་དྲིན་པོ་མ་ནི་ང་ཏང་གྲངས་ཀ་རྩི་ཡ་ཉན་ཅེས་མེད་མཁན་ནི་མ་མང་པོའི་ནང་ན་མང་པོ་ཡོད་པ་སང་ན། དེ་སྙིང་དུ་སྡུག་ཅིང་ཕན་པ་དང་། ད་བདེན་པའི་རང་དེ་ཙོགས་སི་ཨ་མ་བོ་ལ་སུ་ཡང་མི་ཐད། དེ་ཙོགས་སི་ཨ་མ་བོ་ལ་ཅི་ཡང་མི་དགའ། དེ་ཙོགས་སི་ཨ་མ་བོ་ལ་ཅི་ཕི་ཡ་ང་ཏང་སེམས་ནས་ཡ་ཤ་ཅོ་ཤེས་སི་བསམ་པ་མ་ནི་མི་ཡོང་། སོང་པ་སང་ཅི་མི་ཕན་པ་དང་། སྙིང་དུ་སྡུག་ཅིང་ཕན་པ་དང་། ད་སྙིང་ངི་ནང་གུ་བ་ངའི་སེམས་ནང་ནས་ཐད་ད་རག་སྙིང་ངི་ནང་དགའ་ད་རག་ཟེར་མཁན་ཙོགས་ཤིག་གྱུར་ར་ཅི་ཕི་ཡ་མི་གྱུར། བདེ་བར་འདོད་པའི་བློ་གཤའ་མ་ཅིག་སྐྱེ་དགོས་མའོ་ཟེར་ཏེ་གསུངས་ཟེར་ཏེ། ད་དེ་ཙོགས་སེམས་ཅན་ཚང་མ་ལ་ག་ཟུག་ལའང་བདེ་བ་ཐོབ་ཤིག་གསུངས་ཟེར་ཏེ་ནི་ང་ཏང་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་གསུངས་པ་མཛད་མཁན་ནང་བཞིན་ནི་ང་ཏང་རང་ཚང་མ། ད་དེ་ཙོགས་སྒོམ་དགོས་ས་ནོག་ཞུ་ནོག། འོ་དེ་སོང་པ་སང་ད་བྱམས་པ་ཚད་མེད་སྒོམ་སྟངས་པོ་དག་ས་ཨིན་ན་ཨ་མ་དྲིན་ཞུ་ཡོད་མཁན་ནང་བཞིན་ནི་ཐུགས་བསམ་གསལ་ཏེ་དེ་ནི་མ་གྱུར་ཏེ་ཡོད་མཁན་ནི་སེམས་ཅན་ཚང་མའི་ང་ཏང་དྲིན་ཞུ་ཡོད་མཁན་ནི་ཐུགས་བསམ་གསལ་དགོས་ཤེས་པོ་ན་མཉམ་པོ་དེ་ནི་དེ་ཚང་མ་ལ་དམིགས་པ་བཅོས་ཏེ་འོ་ད་དེ་ཟུག་གི་ཉམས་ལེན་བཅོ་ཅེས་སི་སྒོམ་མེ་ཚིར་ཀ་འོན་དེ་ཟུག་ཤིན་ཀྱང་ཞུ། དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།